ອ້າວ ສະບາຍດີເດີພີ່ນ້ອງເດີ ກາບທັກທາຍສະບາຍດີເນາະ ສະບາຍດີກັນເບິດສູ່ຜູ້ສູ່ຄົນເດີພີ່ນ້ອງເດີ ກາບທັກທາຍສະບາຍດີກັນຕອນຄ່ຳຄືນ ມື້ນີ້ກໍຕອນຄ່ຳຄືນ ຕອນເດິກໆດື່ນໆນະພີ່ນ້ອງເນາະ ບ່າວລີມາອັດຄລິບພີ່ນ້ອງເອີຍ ໂອ້ຍ ພີ່ນ້ອງເອີຍເນາະ ບໍ່ໄດ້ມາໂອ້ມາລົມມາຄຸຍກັນດົນເຕີບພໍສົມຄວນ ບ່າວລີຍັງບໍ່ມີໂອກາດໄດ້ມາແຈ້ງເນາະພີ່ນ້ອງເນາະ ເລື່ອງຊ່ອງຢູທູບບ່າວລີເນາະພີ່ນ້ອງເນາະ ທັກທາຍສະບາຍດີກັນກັບຊ່ອງບ່າວລີສາຍບຸນເນາະພີ່ນ້ອງເນາະ ຊ່ອງຫຼັກຂອງບ່າວລີກັບມາແລ້ວເດີພີ່ນ້ອງເດີ ຄືຊ່ອງທີ່ຖ່າຍຢູ່ຕອນນີ້ແຫຼະ ກັບມາແລ້ວ ຮຽບຮ້ອຍແລ້ວພີ່ນ້ອງເນາະ ຄືຊ່ອງບ່າວລີຫັ້ນກັບມາໄດ້ປະມານມື້ສອງສາມມື້ ສອງມື້ບໍ ມາມື້ວານກ່ອນຫັ້ນ ປະມານສາມມື້ນີ້ແຫຼະ ແຕ່ຍັງບໍ່ມີໂອກາດໄດ້ມາທຳຄລິບແຈ້ງ FC ເນາະ ມີແຕ່ແຈ້ງອັນນ່າ ແຈ້ງໝູ່ຄູ່ໃນທີມງານ ແລ້ວກໍແຈ້ງກັນໃນກຸ່ມນີ້ແຫຼະ ວ່າຊ່ອງກັບມາໄດ້ແລ້ວເນາະພີ່ນ້ອງເນາະ ຮູ້ຈັກ FC ກໍພໍຈະຮູ້ບ້າງແດ່ແລ້ວແຫຼະ ເພາະວ່າບ່າວລີສົ່ງໄປຫາອ້າຍຕຽງ ແລ້ວກໍບາງທີມງານບາງຄົນກໍຮູ້ແລ້ວວ່າຊ່ອງບ່າວລີກັບມາໄດ້ຫັ້ນນະ ແຕ່ວ່າຍັງບໍ່ມີໂອກາດໄດ້ມາບອກ FC ວ່າຊ່ອງບ່າວລີກັບມາໄດ້ແນວໃດ ກັບມາໄດ້ແບບໃດນະພີ່ນ້ອງເນາະ ຄືຕອນນີ້ກໍຕ້ອງບອກເລີຍວ່າວົງການຢູທູບນີ້ ວົງການຢູທູບນີ້ຄ່ອນຂ້າງຊິສັ່ນສະເທືອນ ຕ້ອງໃຊ້ຄຳວ່າສັ່ນສະເທືອນ ຫຼາຍຄົນເນາະ ທີ່ເປັນກັນຢູ່ນະຕອນນີ້ພີ່ນ້ອງເອີຍ ບ່າວລີຂໍເວົ້າແບບນີ້ກ່ອນ ຄືຊ່ອງບ່າວລີຫັ້ນ ຕອນນີ້ຫາກັບມາໄດ້ແລ້ວເນາະ ຊ່ອງຫຼັກບ່າວລີສາຍບຸນທີ່ໄລຟ໌ຢູ່ຕອນນີ້ ຄືແລກໆຫັ້ນ ຊ່ອງບ່າວລີຖືກປິດການສ້າງລາຍໄດ້ ປິດໄປ 3 ເດືອນເຕັມໆເນາະພີ່ນ້ອງເນາະ 3 ເດືອນ ແລ້ວກະເຮົາຫາວິທີແກ້ໄຂຫຍັງກໍບໍ່ໄດ້ເນາະພີ່ນ້ອງເນາະ ເບິ່ງກ່ອນເດີ ຊິຂໍເວົ້າຕື່ມໜ້ອຍໜຶ່ງ ຄືຊ່ອງບ່າວລີຫັ້ນ ບ່າວລີຖ່າຍກ່ຽວກັບແນວຊ່ວຍເຫຼືອເນາະ ຖ່າຍກ່ຽວກັບແນວຊ່ວຍເຫຼືອ ໜຶ່ງໃນຫັ້ນກະມັນຊິມີທີ່ເຮົາຫຼີກລ່ຽງບໍ່ໄດ້ ຄືເຮົາຖ່າຍເຍົາວະຊົນ ຫຼືວ່າເດັກນ້ອຍ ອາດຈະເປັນເດັກນ້ອຍຂາຍເຄື່ອງ ຂາຍໜໍ່ໄມ້ ຂາຍຜັກຂາຍຫຍ້າບໍ ເຮົາໄປແຈກເຄື່ອງບໍ ມີເດັກນ້ອຍເພິ່ນມາຍາດມາຫຸ້ມກັນ ແລ້ວກະຢູທູບເພິ່ນປິດການສ້າງລາຍໄດ້ລົງໄປ ເພິ່ນວ່າຊ່ອງບ່າວລີຫັ້ນຜິດກົດຊຸມຊົນ ຊັກຊວນເຍົາວະຊົນໃຫ້ໄດ້ຮັບຄວາມພໍໃຈທີ່ໄມ່ພຶງປະສົງ ເພິ່ນແຈ້ງມາແນວນັ້ນ ແລ້ວເຮົາກໍມາວິເຄາະວ່າ ຄລິບໂຕໃດເຮົາມັນຜິດ ມັນຜິດ ຖືກປິດໄປ ເຮົາກໍບໍ່ຈັກເລີຍ ແຕ່ວ່າແນ່ໆລະເພິ່ນແຈ້ງມາວ່າເຮົາກ່ຽວກັບເຍົາວະຊົນ ບາດນີ້ແຫຼະ ຄລິບບ່າວລີທີ່ມັນກ່ຽວກັບເຍົາວະຊົນນະ ມັນກໍຄ່ອນຂ້າງຫຼາຍ ແລ້ວກໍບໍ່ຮູ້ວ່າຄລິບໃດຜິດອີກ ບາດນີ້ພີ່ນ້ອງເອີຍເນາະ ເຮົາເອງກໍຫາວິທີແກ້ໄຂ ຫຼັງຈາກທີ່ຊ່ອງຖືກປິດ ຫາວິທີແກ້ໄຂ ຍື່ນອຸທອນໄປກໍແລ້ວ ສົ່ງຄຳຂໍອີ່ຫຍັງຕ່າງໆໄປແລ້ວກໍແລ້ວ ຍັງບໍ່ໄດ້ ຕ້ອງໄດ້ລໍ 3 ເດືອນ ຈັ່ງຊິແກ້ໄດ້ເນາະພີ່ນ້ອງເນາະ ດຽວບ່າວລີຊິຂໍມາເລົ່າໃຫ້ຟັງວ່າຊ່ອງບ່າວລີແກ້ໄດ້ແນວໃດ ດຽວຂໍເລົ່າແຕ່ເລີ່ມກ່ອນເນາະ ໂອເຄ ແລກໆນະມັນຖືກປິດ ເພິ່ນແຈ້ງມາວ່າຄລິບ ອັນຊ່ອງບ່າວລີຖືກປິດການສ້າງລາຍໄດ້ ເນື່ອງຈາກວ່າຊັກຊວນເຍົາວະຊົນໃຫ້ໄດ້ຮັບຄວາມພໍໃຈທີ່ບໍ່ພຶງປະສົງ ໂອເຄແຫຼະ ບາດນີ້ລະເຮົາກໍມາວິເຄາະວ່າ ເອະ ຄລິບໃດທີ່ມັນກ່ຽວກັບເຍົາວະຊົນໃນຊ່ອງເຮົາ ບ່າວລີກໍມາໄລ່ເບິ່ງ ກ່ຽວກັບເຮົາໄປຖ່າຍ ບາງທີເດັກນ້ອຍ ຄືນ້ອງສາຍຟ້າ ນ້ອງສາຍຟ້າ ບຸນທະວີນີ້ກະ ຊ່ວງເຮັດເຮືອນນະ ເພິ່ນກະຊິຍູ້ດິນ ຂົນດິນ ແບກອີ່ຫຍັງ ແບກນ້ຳ ຫາບນ້ຳຫັ້ນນະ ກະເພິ່ນອາດຈະຕີວ່າໂຕນັ້ນເຮົາເປັນໃຊ້ແຮງງານເດັກອີ່ຫຍັງໄປ ກະອາດຈະເປັນໄປໄດ້ ເພາະວ່າຊ່ວງບ່າວລີເຮັດໃຫ້ເຮືອນນ້ອງສາຍຟ້າ ນ້ອງບຸນທະວີຫັ້ນກະ ໂອ້ ດົນເຕີບ ມີ ແລ້ວກະຄລິບຄ່ອນຂ້າງຫຼາກຫຼາຍ ບາງຄລິບກະນ້ອງສາຍຟ້າເພິ່ນກະຍູ້ລໍ້ຂົນດິນເຂົ້າຫ້ອງນ້ຳ ຂົນດິນເຂົ້າເຮືອນຫັ້ນນະ ແລ້ວກະກ່ຽວເຂົ້າ ແລ້ວກະຂົນດິນບລັອກອີ່ຫຍັງຕ່າງໆຫັ້ນແຫຼະ ເພິ່ນອາດຈະຄິດວ່າເຮົາໃຊ້ແຮງງານເດັກກະມີ ອັນນັ້ນອີກໃນມຸມໜຶ່ງ ແລະອີກໃນມຸມໜຶ່ງ ຄືເດັກນ້ອຍຫາບໜໍ່ໄມ້ຂາຍ ຫາບຜັກຫາບຫຍ້າ ຖືປູຖືປາມາຂາຍຕາມຖະໜົນຫົນທາງ ເຮົາກໍຖ່າຍຄລິບໄປ ອັນນັ້ນເປັນອີກປະເດັນໜຶ່ງ ເຮົາກໍບໍ່ຮູ້ວ່າຜິດບໍ່ ເຮົາກໍລົງໄປຖ່າຍທຳ ຖາມ ນ້ອງຂາຍຖົງເທົ່າໃດ ຜັກໜໍ່ໄມ້ຂາຍຖົງເທົ່າໃດ ນ້ອງເພິ່ນກໍບອກຂາຍຖົງລະ 10 ພັນ 20 ພັນອ້າຍ. ເຮົາກໍຖາມໄຖ່ ບ້ານເຈົ້າຢູ່ໃສ ຢູ່ບ້ານໃດເມືອງໃດ ຢູ່ຈັກຄົນ ຄອບຄົວຢູ່ກິນແນວໃດ ເຮົາກໍຖາມໄປປົກກະຕິຫັ້ນແຫຼະ ກິນເຂົ້າກິນນ້ຳກັບຫຍັງລະມື້ນີ້ຫັ້ນນະ. ຂໍອະໄພ ກະເພາະຂຶ້ນແລ້ວບໍ່ພີ່ນ້ອງເອີຍ. ເຮົາກໍຖາມກັນໄປແນວນັ້ນແຫຼະ ຖາມໄປ. ອັນນີ້ເປັນອີກປະເດັນໜຶ່ງ ແລະອີກປະເດັນໜຶ່ງ ຫຼັກໆ ຄືເວລາບ່າວລີໄປແຈກເຄື່ອງ ໄປແຈກເຄື່ອງແຈກຂອງຕາມຊົນນະບົດຕ່າງໆ ເຮົາໄດ້ເຄື່ອງຂອງມາ ເຮົາໄດ້ເສື້ອຜ້າໜ້າແພ ໄດ້ເຂົ້າສານອາຫານແຫ້ງ ເຮົາກໍໄປແຈກ ໄປແຈກ ເຂົ້າໄປໝູ່ບ້ານແຕ່ລະໝູ່ບ້ານ ແລະໝູ່ບ້ານນັ້ນໆທີ່ເຮົາເຂົ້າໄປແຈກນະ ສິ່ງທີ່ເຮົາລ້ຽງບໍ່ໄດ້ເລີຍຄືເດັກ ເດັກ ຫຼືວ່າເຍົາວະຊົນ ເຍົາວະຊົນ ຫຼືວ່າຫຍໍ້ມາຈາກຜູ້ທີ່ມີອາຍຸຕ່ຳກວ່າ 18 ປີ ລ້ຽງບໍ່ໄດ້ອີ່ຫຼີ ແລະກໍບໍ່ແມ່ນໜຶ່ງຄົນສອງຄົນ ຫຼາຍ ທັງໝູ່ບ້ານ ບາງທີເດັກນ້ອຍເກື່ອນກັນຢູ່ ພີ່ນ້ອງເອີຍເນາະ. ໂອເຄ ເຮົາກໍບອກ ບາງໝູ່ບ້ານ ເຮົາກໍບອກແຈ້ງນາຍບ້ານຄັກແນ່ ແຈ້ງນາຍບ້ານຄັກແນ່ ແບບວ່າໃຫ້ເປັນລະບຽບລຽບຮ້ອຍ ໃຫ້ມາຢືນລຽງແຖວກັນ ເຮົາກໍໂອເຄ ເອົາໃຫ້ ມີຖົງຍັງຊີບບໍ່ ມີເສື້ອຜ້າໜ້າແພ ກໍທະຍອຍໃຫ້ທີລະຄົນ ທີລະຄົນສອງຄົນ. ບາງຄົນກໍແກ້ເສື້ອແກ້ຜ້າ ບາງທີເຮົາກໍປິດກ້ອງນຳແທບບໍ່ທັນ ມາຫາໄລ່ຕັດໄລ່ຫຍັງອອກ ພີ່ນ້ອງເອີຍເນາະ. ອັນນີ້ອີກປະເດັນໜຶ່ງ ອີກປະເດັນໜຶ່ງ ຄືເຮົາໄປບາງໝູ່ບ້ານ ໝູ່ບ້ານແຕ່ລະໝູ່ບ້ານ ຄືບາງທີເຂົ້າຂອງເຮົາມັນກະບໍ່ໄດ້ຫຼວງບໍ່ໄດ້ຫຼາຍ ອາດຈະມີເສື້ອຜ້າຈັກກະສອບ ຫຼືສອງກະສອບ ສາມກະສອບຊີ້ນະ. ເຮົາເອງກໍບໍ່ຢາກລົບກວນທາງນາຍບ້ານ ທາງຄະນະການປົກຄອງເພິ່ນອີ່ຫຍັງມາກມາຍຫັ້ນນະ. ຄືເຮົາກໍຮ້ອງມາ ແບບຮ້ອງແຕ່ລະຄົນມາ ແບບເຮົາກໍບາງທີເຮົາກໍຟ້າວແດ່ ແລ້ວກະເຄື່ອງຂອງມັນກໍບໍ່ໄດ້ມີອີ່ຫຍັງຫຼາຍມາກມາຍ ແລ້ວເຮົາຮ້ອງມາແບບວ່າໄປພໍ້ໝູ່ບ້ານແຕ່ລະສີ່ຫ້າຫຼັງຄາ ຫຼືຫົກເຈັດຫຼັງຄາໜ້ອຍໆຊີ້ນະ ເຮົາກໍຮ້ອງມາ ບໍ່ຢາກລົບກວນອີ່ຫຍັງເພິ່ນມາກມາຍ ເພາະວ່າບາງຄລິບເຮົາກໍແຈກແປັບໆດຽວແລ້ວເຮົາກໍໄປຫັ້ນນະ. ກະສົມມຸດວ່າມີເສື້ອຜ້າ ເຮົາກໍເອົາໄປ ຮ້ອງມາບອກວ່າ ລະ ມາເອົາເສື້ອຜ້ານຳກັນຊີ້ນະ ເພິ່ນກໍມາໂຮມກັນມາເຕັມ ແລ້ວເຮົາກໍບອກວ່າຢ່າຍາດກັນເດີ ຂໍຮ້ອງ ຂໍອະໄພ ຄ່ອຍໆເລືອກເອົາ ເຮົາກໍເອົາເທລົງໄປ ເທລົງໄປໃນ ອາດຈະໃນສາດ ບາງທີກໍເທໃນດິນເລີຍ ດິນທີ່ມັນໝ່ອງມັນສະອາດສະອາດນີ້ ເຂົາເຈົ້າກໍແລ່ນມາຫຸ້ມກັນຍາດກັນ ແລ້ວກໍຕີກັນແບບຄ້າຍໆແບບປຸບປັບປຸບປັບ ຍາດກໍ ເຮົາບອກແນວໃດກໍບໍ່ຟັງ ຄືບາງຄົນກໍຈົນແຂ້ວອອກ ຍາດກັນຕີກັນແບບວ່າມັນຊັດກັນປຸບປັບປຸບປັບ ບໍ່ແມ່ນວ່າຕີດອກ ຫຍຸມກັນຫຍຸມຍຳຫຍຸມຍຳຊີ້ນະ. ໜຶ່ງໃນຫັ້ນກໍເຍົາວະຊົນ ຫຼືວ່າເດັກນ້ອຍຫຼາຍ ມັນອາດຈະເຮັດເປັນພາບທີ່ມັນເກີດຄວາມຮຸນແຮງ. ບ່າວລີຄິດວ່າໜ້າຈະເປັນອັນນັ້ນອີກສ່ວນໜຶ່ງນະ. ຄລິບອ້າຍຕຽງກໍຫຼາຍໃນແບບນັ້ນຫັ້ນນະ ຈົນແຂ້ວຫຼຸດ ຄລິບອ້າຍຕຽງຫັ້ນນະ ຈົນຟັນອອກ ຫຼືບາງທີກໍຈົນເລືອດອອກ ແບບວ່າມັນບໍ່ເປັນລະບົບລະບຽບຫັ້ນນະ ມັນຍາດກັນແບບ ໂອ້ໂຕ ເຂົາເຈົ້າກໍບໍ່ມີເສື້ອຜ້າໃສ່ຫັ້ນແຫຼະ ໃຜກໍຢາກໄດ້ຫັ້ນນະ. ເທລົງໄປແລ້ວກໍຍາດກັນ ແຕ່ວ່າບາງຄົນກໍໄດ້ເປັນສົ່ງສະລິບອີ່ຫຍັງຕ່າງໆກໍມີຫັ້ນນະ ຊີ້ນະ. ອັນນີ້ອີກປະເດັນໜຶ່ງພີ່ນ້ອງເອີຍ. ແລ້ວກໍຍັງມີອີກຫຼາກຫຼາຍ ເຊັ່ນເດັກນ້ອຍໄຫ້ ທີ່ເຮົາໄປຖ່າຍ ບາງທີເຮົາໄປຊ່ອຍແມ່ລູກອ່ອນອະນາຖາກຳລັງເກີດລູກ ແລ້ວກະເຮົາໄປຖ່າຍໃນຫັ້ນກະອາດຈະມີເດັກນ້ອຍໄຫ້ ເພິ່ນຮ້ອງໄຫ້ ຮ້ອງໄຫ້ຕ່າງໆ ທີ່ໃນຄລິບທີ່ເຮົາໄປ ຊຶ່ງມັນລ້ຽງບໍ່ໄດ້ ແລ້ວກະບາງຄລິບເຮົາກະຖ່າຍຍາວເປັນ 10 ປາຍນາທີ ຫຼືວ່າ 20 ນາທີ ຫຼືວ່າເຄິ່ງຊົ່ວໂມງ ເຮົາຖ່າຍຄລິບໜຶ່ງຊີ້ນະ ແລ້ວກະມັນຕ້ອງມີເດັກນ້ອຍໄຫ້ບໍ່ ທີ່ຫຍັງຕ່າງໆໃນຫັ້ນຫຼາກຫຼາຍ ພີ່ນ້ອງເອີຍເນາະ. ຊຶ່ງບ່າວລີກໍມາວິເຄາະເບິ່ງ ກໍມານັ່ງຄຸຍກັບອ້າຍຕຽງຢູ່ມື້ກ່ອນຫັ້ນ ກະຄິດວ່າໜ້າຈະຜິດໃນໂຕນີ້ກໍຄ່ອນຂ້າງຫຼາຍ ໂຕທີ່ເຮົາແຈກເສື້ອຜ້າ ແລ້ວກະເຂົາເຈົ້າມາຍາດກັນ ແລ້ວກະແບບມັນຄ້າຍໆອອກ ມັນເປັນພາບມາແຍ່ງກັນ ມັນເປັນພາບທີ່ມັນເປັນຄວາມຮຸນແຮງຫັ້ນນະ. ບ່າວລີຄິດວ່າໂຕນັ້ນໜ້າຈະມີສ່ວນພໍສົມຄວນ ພີ່ນ້ອງເອີຍເນາະ ແຕ່ເຮົາກໍບໍ່ຮູ້ແຫຼະວ່າມັນເປັນຈັ່ງໃດ. ເອົາລະ ຫຼັງຈາກຫັ້ນມາ ບ່າວລີອະທິບາຍເລື່ອງຄລິບປະມານນີ້ກ່ອນ. ຫຼັງຈາກຫັ້ນມາ ບ່າວລີກໍຫາວິທີແກ້ ແກ້ແນວໃດກໍແກ້ບໍ່ໄດ້ ຕ້ອງລໍ ເພິ່ນບອກວ່າຊ່ອງຂອງຄຸນຖືກລະງັບ 30 ວັນ ຖືກລະງັບ 30 ວັນ. ແລ້ວກະບ່າວລີຊິມາບອກວິທີແກ້ເນາະ ພີ່ນ້ອງທີ່ເປັນອິນຟູທັງຫຼາຍ ທີ່ເປັນຢູທູບເບີເນາະ ຫຼືວ່າເປັນສາຍແຟນເພຈອີ່ຫຍັງກໍແລ້ວແຕ່ທີ່ເຮັດຢູທູບຢູ່ນະ ພີ່ນ້ອງເອີຍເນາະ. ແຕ່ວ່າແຟນເພຈບ່າວລີກໍບໍ່ຮູ້ວ່າມັນ ເພາະວ່າແຟນເພຈກໍຍັງບໍ່ຄ່ອຍມີບັນຫາປານໃດ ແຟນເພຈບ່າວລີກໍເຮັດຄືກັນ ແຕ່ວ່າມີບັນຫາເລື່ອງການປ່ຽນບັນຊີໃນຕອນນັ້ນ ແຕ່ວ່າກໍບໍ່ຈັກແນວເຮັດ ກໍໃຫ້ບ່າວນ້ອຍວັນນາເຮັດຕອນນັ້ນກະເນາະ. ແຕ່ວ່າເລື່ອງຢູທູບນີ້ ກໍພໍມີປະສົບການນີ້ແຫຼະ ລ່າສຸດນີ້ແຫຼະ ກໍພໍມີພໍຮູ້ແດ່ເລື່ອງຢູທູບ ແຕ່ວ່າກໍບໍ່ຮູ້ລະອຽດດອກ ບ່າວລີກໍໄດ້ເນາະ. ກໍວ່າຊິລະອຽດອີ່ຫຼີກໍພຸ້ນແຫຼະ ອາຈານລາວເພິ່ນກໍຮູ້ແດ່ ຮູ້ຫຼາຍແດ່ຜູ້ນັ້ນກະ. ຄືບ່າວລີລໍໃຫ້ຊ່ອງມັນຄົບ 90 ວັນ ແລະໃນລະຫວ່າງຫັ້ນເຮົາກໍຫາໄລ່ລົບຄລິບອອກ ລົບຄລິບທີ່ເຮົາຮູ້ສຶກວ່າມັນເປັນເຍົາວະຊົນ ແລ້ວກະກ່ຽວກັບເດັກ ເຮົາຫາໄລ່ລົບອອກເບິດ ພີ່ນ້ອງເອີຍເນາະ. ຊ່ອງບ່າວລີກັບມາໄດ້ປະມານວັນທີ ເບິ່ງກັນເດີ ມື້ນີ້ວັນທີເທົ່າໃດກໍ ຊ່ວງທີມງານລາວໃຕ້ມາຫັ້ນນະ ປະມານວັນທີ 30 ນີ້ບໍ ຫຼືວັນທີ 28 29 ບໍ ຊ່ວງປາຍໆເດືອນທີ່ແລ້ວ ມັນຄົບຮອບ 90 ວັນ ບ່າວລີກໍຫາໄລ່ເຄຍຄລິບອອກ ໄລ່ຄລິບທີ່ມັນກ່ຽວກັບເຍົາວະຊົນອອກ ແລ້ວກະກອກສະໝັກເຂົ້າໄປໃໝ່ ສະໝັກໃຊ້ງານອີກຄັ້ງ ທີ່ເບິ່ງ ບ່າວລີຊິໃຫ້ເບິ່ງເລີຍ ເພື່ອວ່າພີ່ນ້ອງຍັງງົງໆໃນສ່ວນນີ້ຢູ່. ນີ້ ອັນນີ້ຊ່ອງອີກຊ່ອງໜຶ່ງຂອງບ່າວລີເດ້ນີ້ ທີ່ມັນຍັງຖືກປິດຢູ່. ອັນນີ້ອີກຊ່ອງໜຶ່ງທີ່ມັນຍັງຖືກປິດ ຄືຊ່ອງບ່າວລີ ສະພານບຸນ Channel ນີ້ ມັນຊິຂຶ້ນມາໃນນີ້ເລີຍນີ້ ສະໝັກອີກຄັ້ງ ຖ້າມັນຄົບ 90 ວັນນະ ມັນຊິຂຶ້ນໃນນີ້. ແຕ່ວ່າອັນນີ້ນະ ມັນຍັງຂຶ້ນສີເທົາຢູ່ ມັນຍັງເຮັດຫຍັງບໍ່ໄດ້ ເຫັນບໍ່ນີ້? ມັນຍັງບໍ່ທັນຄົບກຳນົດເດ້. ອັນນີ້ມັນຄົບກຳນົດໃນວັນທີ 19 ສິງຫານີ້ ຊ່ອງສຳລອງບ່າວລີ. ແຕ່ກ່ອນເພິ່ນຊິໃຫ້ຍື່ນອຸທອນ ອັດຄລິບວິດີໂອແລ້ວຍື່ນອຸທອນ ແປະລິງແລ້ວສົ່ງໄປ. ບ່າວລີອັດໄປແລ້ວບໍ່ຜ່ານ. ຂັ້ນຕອນສຸດທ້າຍຄືເຮົາລໍໃຫ້ຄົບ 90 ວັນ. ລະຫວ່າງນີ້ນີ້ເພິ່ນກໍບອກເລີຍນີ້ ວິທີແກ້ໄຂ ແລະ ສະໝັກອີກຄັ້ງ ທຳການປ່ຽນແປງໃນຊ່ອງເພື່ອແກ້ໄຂບັນຫາຕາມຄວາມຄິດເຫັນເບື້ອງຕົ້ນທີ່ສະແດງໃນຂັ້ນຕອນທີ 2 ຄຸນສະໝັກເຂົ້າຮ່ວມອີກຄັ້ງໄດ້ຕັ້ງແຕ່ວັນທີ 19 ສິງຫາ ຕາບເທົ່າທີ່ຊ່ອງເປັນໄປຕາມທີ່ກຳນົດນະ. ອັນນີ້ເພິ່ນບອກແບບນີ້. ແຕ່ວ່າອັນນີ້ນັ້ນຖືກລະງັບຈາກຊ່ອງທີ່ກ່ຽວຂ້ອງ ຕົວນີ້ນະ ຊ່ອງຕົວນີ້ນະ ຄືມັນຖືກລະງັບທີ່ມັນກ່ຽວກັບຊ່ອງທີ່ບ່າວລີທີ່ຖືກປິດໄປຫັ້ນ ຊ່ອງໃຫຍ່ຫັ້ນ ເພາະມັນເຊື່ອມກັນເດ້. ເພິ່ນກໍເລີຍວ່າໃຫ້ລໍ ແລ້ວກໍສະໝັກເຂົ້າໄປ. ຄືໃນອີກຊ່ອງຫຼັກບ່າວລີຫັ້ນ ເພິ່ນຊິບອກວ່າໃຫ້ແກ້ໄຂ ລວມໄປເຖິງການລົບວິດີໂອ ກ່ຽວກັບແກ້ໄຂຊ່ອງຫັ້ນນະ ເພິ່ນໃຫ້ເຮົາແກ້ໄຂ ແລ້ວກໍລົບວິດີໂອອອກ ແລ້ວກໍຫຼັງຈາກມັນຄົບ 90 ວັນແລ້ວ ເພິ່ນຊິຂຶ້ນມາອີກ ສະໝັກອີກຄັ້ງ ເຮົາກໍສະໝັກຕ່ຳເຂົ້າໄປ ແລ້ວກໍມີອີກໝ່ອງໜຶ່ງ ເພິ່ນໃຫ້ກົດສອງບາດແຄ່ນັ້ນແຫຼະ ແລ້ວກໍລໍບາດນີ້ ພີ່ນ້ອງເອີຍເນາະ. ບ່າວລີລໍມາປະມານອາທິດປາຍໆ ລໍມາອາທິດປາຍ. ລະຫວ່າງລໍຫັ້ນ ບ່າວລີກະເປັນໄລ່ ຄ່ອຍໆໄລ່ເຄຍຄລິບທີ່ມັນກ່ຽວກັບເຍົາວະຊົນ ໄລ່ລົບອອກ ລົບອອກ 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 ຄົບ ຄລິບທີ່ມັນແບບວ່າມັນຮູ້ສຶກວ່າມັນຜິດຫັ້ນນະ ໄລ່ລົບອອກ ລົບອອກ ໄລ່ລົບຈົນເມື່ອຍກໍຍັງບໍ່ເບິດ ພີ່ນ້ອງເອີຍເນາະ. ມີມື້ໜຶ່ງ ມື້ກ່ອນມັນຊິໄດ້ຫັ້ນ ມານອນໄລ່ ແບບວ່າໄລ່ແບບລະອຽດເລີຍ ໄລ່ກ່ຽວກັບເຍົາວະຊົນທີ່ວ່າເພິ່ນກ່າວວ່າເພິ່ນຊິຜິດອີ່ຫຼີອີ່ຫຼໍນະ. ແລ້ວບ່າວລີເລື່ອນໄປເຫັນແບບຄລິບທີ່ມັນກ່ຽວກັບເດັກນ້ອຍຫຼາຍໆນີ້ ມັນຍັງບໍ່ລົງ ລົບຍັງບໍ່ທັນເບິດ. ຫຼັງຈາກຫັ້ນກໍໄລ່ລົບອອກ ລົບອອກ ໄລ່ລົບອອກເບິດ ປ້ຳ ຕື່ນມາພັກເພິ່ນໄດ້ຫັ້ນນະ ພີ່ນ້ອງເອີຍ. ຄລິບທີ່ກ່ຽວກັບເຍົາວະຊົນນະ ລົບອອກຫຼາຍ ຫຼາຍແຮງ ປະມານ 1000 ປາຍໆຄລິບພຸ້ນລະ ພີ່ນ້ອງເອີຍເນາະ. ເພາະວ່າຄລິບເຮົານີ້ຄ່ອນຂ້າງຈຳນວນຫຼາຍ ຄລິບກ່ຽວກັບການຊ່ວຍເຫຼືອ ຄລິບທີ່ດີໆ ຄລິບທີ່ແບບເຫັນແລ້ວປາບ ປາບປື້ມຈິດໃຈເນາະ ຫຼາຍມະຫາສານ ແຕ່ວ່າຈຳເປັນຈຳໃຈຕ້ອງໄດ້ລົບອອກ ລົບອອກເບິດເລີຍ. ຄລິບຫຼັກລ້ານກໍມີ ຄລິບຫຼາຍແສນ 400,000 500,000 600,000 700,000 800,000 ວິວ ລົບອອກເບິດ ບ່າວລີໄລ່ອອກນະ. ຕັ້ງແຕ່ເຮັດຢູທູບມາ ມີຄລິບລ້ານວິວຄລິບດຽວ ລົບອອກຊ້ຳ ມັນກ່ຽວກັບເດັກຫັ້ນນະ ພີ່ນ້ອງເອີຍເນາະ. ວິທີແກ້ໄຂກໍປະມານນີ້ແຫຼະ ບໍ່ມີຫຍັງຫຼາຍ ພີ່ນ້ອງເອີຍເນາະ. ມີແຕ່ຖ້າຊ່ອງຖືກປິດ ຊ່ອງໃຜຖືກປິດຢູ່ຫັ້ນ ມີແຕ່ລໍ ຖ້າຍື່ນອຸທອນບໍ່ຜ່ານແລ້ວກໍລໍ ບາງຄົນຍື່ນອຸທອນແລ້ວກໍຜ່ານ ແຕ່ວ່າສ່ວນຫຼາຍກ່ຽວກັບກົດຊຸມຊົນນີ້ບໍ່ຜ່ານ ສ່ວນຫຼາຍເຫັນເຂົາເຈົ້າບອກ ຍື່ນອຸທອນຜ່ານນະ ຄືກ່ຽວກັບເນື້ອຫານຳກັບມາໃຊ້ໃໝ່ ແຕ່ວ່າຄືຊ່ອງຂອງທາງທີມງານ ຫຼືວ່າບ່າວລີນີ້ ກ່ຽວກັບຜິດກົດຊຸມຊົນ ມັນເລີຍຮຸນແຮງແດ່ໜ້ອຍໜຶ່ງ ພີ່ນ້ອງເອີຍເນາະ. ກໍຕ້ອງໄດ້ລໍ 90 ວັນ ລໍ 90 ວັນ ແລ້ວກະລະຫວ່າງລໍຫັ້ນ ເຮົາກໍຫາໄລ່ລົບຄລິບອອກ ລົບຄລິບທີ່ເຮົາຮູ້ສຶກວ່າມັນຜິດຫັ້ນນະ ລົບອອກເລີຍ ບໍ່ຕ້ອງເສຍດາຍ ພີ່ນ້ອງເອີຍເນາະ. ລົບອອກ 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 ແລ້ວກະຈັ່ງສະໝັກເຂົ້າໄປໃໝ່ບາດນີ້ ຫຼັງຈາກຄົບ 90 ວັນ ສະໝັກເຂົ້າໄປແລ້ວ ຄືຊ່ອງບ່າວລີນີ້ກະລໍປະມານອາທິດປາຍໆ ຈັ່ງໄດ້ເດ້ ພີ່ນ້ອງເອີຍເນາະ ປະມານນັ້ນແຫຼະ. ຊ່ອງທີ່ຖືກປິດການສ້າງລາຍໄດ້ນີ້ຄືຫຍັງ? ຄືວ່າເຮົາລົງຄລິບໄປແລ້ວມັນບໍ່ມີລາຍໄດ້ນະ ພີ່ນ້ອງເອີຍ ມັນບໍ່ມີລາຍໄດ້. ລົງຄລິບອີ່ຫຍັງໄດ້ປົກກະຕິ ແຕ່ວ່າໂພສອີ່ຫຍັງກໍໄດ້ປົກກະຕິ ແຕ່ວ່າມັນບໍ່ມີລາຍໄດ້ແຄ່ນັ້ນເອງ. ບໍ່ມີເງິນ ບໍ່ມີເງິນເຂົ້າຫັ້ນນະ. ຊຶ່ງແບບວ່າເຮົາເອງກະມີລາຍໄດ້ຈາກຢູທູບຕອນນັ້ນ ເພື່ອມາເປັນລາຍໄດ້ຂອງເຮົາຫຼັກໆ ແຕ່ວ່າມັນບໍ່ມີລາຍໄດ້ ກໍເລີຍວ່າ ມັນກໍເລີຍຕ້ອງຢຸດ ແລ້ວກໍຄືບ່າວລີເອງກໍສ້າງຊ່ອງໃໝ່ຫັ້ນນະ ຕ້ອງລໍໃຫ້ມັນຄົບ. ຄືຕອນນີ້ກໍກັບມາໃຊ້ຊ່ອງນີ້ແລ້ວ ພີ່ນ້ອງເດີ. ມີຢູ່ສອງຊ່ອງຫຼັກໆທີ່ບ່າວລີໃຊ້ຢູ່ນະຕອນນີ້ ຄືຊ່ອງທີ່ຖ່າຍຢູ່ຕອນນີ້ ບ່າວລີ ສາຍບຸນ ເປັນຊ່ອງຫຼັກ ຄົນຕິດຕາມ 320,000 ປາຍໆ ແລ້ວກໍຊ່ອງນີ້ ທີ່ບ່າວລີຍັງໃຊ້ງານໄດ້ຢູ່ ບ່າວລີສາຍບຸນ V2 ເນາະ ໃຊ້ຢູ່ສອງຊ່ອງຕອນນີ້ ພີ່ນ້ອງເອີຍເນາະ. ກະຫຼັກໆກໍປະມານນີ້ແຫຼະ ທີ່ກ່ຽວກັບຢູທູບບ່າວລີ ທີ່ບ່າວລີແກ້ໄຂໄດ້. ບ່າວລີນີ້ເປັນຄົນແລກໆເລີຍ ທີ່ໂດນປິດການສ້າງລາຍໄດ້ໃນທີມງານນີ້ ເປັນຄົນແລກໆ ແລ້ວກໍໂດນໜັກກວ່າໝູ່ ໂດນຫຼາຍກວ່າໝູ່ເລີຍ ສາມຊ່ອງ ສາມຊ່ອງ ຄືບ່າວລີອະທິບາຍໄປແລ້ວໃນຄລິບກ່ອນໆ ບ່າວລີຖືກປິດໄປແລ້ວສາມຊ່ອງ ພີ່ນ້ອງເອີຍເນາະ. ແຕ່ວ່າຊ່ອງຫຼັກນີ້ກັບມາໄດ້ແລ້ວຕອນນີ້ ພີ່ນ້ອງເອີຍ. ກະຊ່ວງນີ້ຕ້ອງບອກເລີຍວ່າ ຄືບ່າວລີເວົ້າໃນຕົ້ນຄລິບຫັ້ນແຫຼະ ວົງການຢູທູບສັ່ນສະເທືອນ. ລ່າສຸດນີ້ ຊ່ອງບ່າວຈິດ ບ່າວຈິດ ອຸທຸມພອນ ຫຼືວ່ານ້ອງບ່າວຈິດເຮົານີ້ແຫຼະ ຄືໄດ້ຍິນຂ່າວໂດນປິດໄປສາມຊ່ອງຄືກັນ ໂດນປິດຫະໄປເລີຍ ພີ່ນ້ອງເນາະ. ຕ້ອງບອກວ່າ ໂອ້ ຢູ່ຍາກແຮງວົງການຢູທູບ ກໍສົງສານນ້ອງໆເພິ່ນເດ້. ຄືນ້ອງບ່າວຈິດນີ້ກໍ ເພິ່ນເອງກະຍັງຜ່ອນລົດຜ່ອນເມຍຢູ່ ຄັນຊິວ່າກະຫາເງິນແຕ່ງເມຍນຳແດ່ຫັ້ນແຫຼະ ເອົາ ເວົ້າຂໍອະນຸຍາດນຳ ແລ້ວກະຜ່ອນລົດ ຜ່ອນລົດ ເພິ່ນເອງກະຜ່ອນລົດ ຜ່ອນລົດອັນນ່າ ກະບະເພິ່ນຫັ້ນແຫຼະ ຜ່ອນລົດ ແລ້ວກະເມຍເອງກະຍັງບໍ່ທັນໄດ້ແຕ່ງ ຍັງຫາເງິນແຕ່ງຢູ່ ວ່າຊັ້ນຊະ. ຄ່າດອງອີ່ຫຍັງກໍຄືວ່າບໍ່ທັນຄົບບໍ ຫຼືວ່າຈັ່ງໃດນີ້ແຫຼະ. ຖືກປິດໄປສາມຊ່ອງ ອຶກກະທຶກ ຊ່ອງບ່າວຈິດກໍແບບ ປິດແບບຄ້າຍໆກັນນີ້ແຫຼະ ເນື່ອງຈາກຊ່ອງທີ່ກ່ຽວຂ້ອງພຸ່ງໆກັນ. ແລກໆກໍປິດກ່ຽວກັບເນື້ອຫາກ່ຽວກັບເຍົາວະຊົນນີ້ແຫຼະ ແລ້ວກໍພ່ວງຍາວກັນເລີຍ. ກໍຖືວ່າແບບໂດນໜັກຢູ່ ກະບາບນ້ອງເພິ່ນຢູ່ພຸ້ນຫັ້ນ ກະແບບເພິ່ນເອງກະ ໂອ້ ຕ້ອງດີ້ນລົນ ແລ້ວກະຕ້ອງຜ່ອນລົດນຳແດ່ຫຍັງແດ່ຫັ້ນນະ ກະບາບເດ້ພີ່ນ້ອງເອີຍເນາະ. ຖ້າໃຜທີ່ຖືກປິດການສ້າງລາຍໄດ້ ປິດຊ່ອງ ແນະນຳວ່າບໍ່ຕ້ອງເອົາມາພ່ວງກັນນະພີ່ນ້ອງເນາະ. ສົມມຸດວ່າຕັ້ງຢູ່ສອງຊ່ອງນີ້ ຊ່ອງໜຶ່ງຖືກປິດ ຊ່ອງໜຶ່ງຍັງບໍ່ປິດນີ້ ໃຫ້ແຍກກັນເລີຍ. ແນະນຳໃຫ້ແຍກອອກຈາກກັນ ແຍກໄປຢູ່ຄົນລະເຄື່ອງເລີຍນະພີ່ນ້ອງ ບໍ່ໃຫ້ອັນເອົາເຄື່ອງມາຢູ່ໃນເຄື່ອງດຽວກັນຫັ້ນນະ ວ່າຊັ້ນຊະ. ກ່ຽວກັບອັນຢູທູບ ແຕ່ວ່າຖ້າມັນຖືກປິດແລ້ວ ລະຫວ່າງ 3 ເດືອນ ເຮົາຢາກຕັ້ງຊ່ອງໃໝ່ນີ້ກະແນະນຳໃຫ້ຊື້ໂທລະສັບໃໝ່ ໃຊ້ຊິມໃໝ່ ສັນຍານອິນເຕີເນັດໃໝ່ ສ້າງຕົວຕົນຂຶ້ນມາໃໝ່ ຫ້າມຕັ້ງໃນຊ່ອງເດີມ. ຫ້າມຕັ້ງໃນເຄື່ອງເດີມຫັ້ນນະ. ແນະນຳແບບນັ້ນ ເພາະວ່າບ່າວລີເຄີຍຜ່ານມາແລ້ວ. ໃຫ້ຊື້ໂທລະສັບເຄື່ອງໃໝ່ເລີຍ ແລ້ວກະຕັ້ງໃໝ່ ຜ່ານ ເພື່ອຊິຜ່ານກົດກໍບໍ່ງ່າຍອີກແຫຼະ ພີ່ນ້ອງເອີຍເນາະ. ເພາະຄິດວ່າຫຼາຍຄົນກໍເຈີບັນຫານີ້ຢູ່ ພີ່ນ້ອງເອີຍເນາະ ກໍປະມານນັ້ນແຫຼະ. ແລ້ວກະຫຼາຍມື້ກ່ອນໆນະ ກໍຄືພີ່ນ້ອງຮູ້ແຫຼະ ຊ່ອງອ້າຍຕຽງກໍໂດນ ຂະໜາດຊ່ອງຫຼັກ ຊ່ອງໃຫຍ່ໆ ຊິຮອດລ້ານຊັບແລ້ວກໍຍັງບໍ່ລອດອີກເດ້ ຊ່ອງນັ້ນກໍໄດ້. ຊ່ອງອ້າຍຕຽງກໍມີຢູ່ສອງຊ່ອງຫຼັກໆ ແຕ່ກ່ອນ ມີບ່າວຕຽງທອງ ຕຽງທອງ Channel ແລ້ວກະຕຽງທອງບ້ານນາ. ແຕ່ກ່ອນຫັ້ນຕຽງທອງບ້ານນາເປັນຊ່ອງສຳລອງຫັ້ນແຫຼະ ແຕ່ວ່າຕຽງທອງບ້ານນາຖືກປິດກ່ອນ. ບັດນີ້ລະອ້າຍຕຽງເອົາ YouTube ຊ່ອງຫຼັກຫັ້ນມາເຊື່ອມກັນ ມາໃສ່ໃນເຄື່ອງດຽວກັນກັບຊ່ອງທີ່ມັນຖືກປິດຫັ້ນນະ. ມາຊ່ອງໃນເຊື່ອມດຽວກັນແບບໃດ? ຄືໜຶ່ງເຄື່ອງນີ້ແບບນີ້ ມັນຊິມີ Gmail ສອງອັນແບບນີ້ ນີ້ຊິໃຫ້ເບິ່ງເລີຍນີ້ ນີ້ ຄືຂອງບ່າວລີກໍເຊື່ອມກັນ ມີສອງອັນ ບ່າວລີສາຍບຸນ ບ່າວລີສະພານບຸນ Channel. ແລກໆຫັ້ນຊ່ອງນີ້ຖືກປິດ ແຕ່ວ່າມັນຢູ່ໃນເຄື່ອງດຽວກັນ ມັນເຊື່ອມກັນເດ້ ຊ່ອງນີ້ປິວໄປນຳກັນ ນີ້ ມັນເຊື່ອມກັນຢູ່. ແລກໆນະ ຊ່ອງນີ້ບ່າວລີຖືກປິດ ຊ່ອງທີ່ໄລຟ໌ຢູ່ນີ້ ແລ້ວບັດຕໍ່ມາປະມານ 20 ປາຍມື້ນີ້ແຫຼະ ຊ່ອງນີ້ຖືກປິວໄປນຳ. ແລກໆຊ່ອງອ້າຍຕຽງຄືກັນ ຊ່ອງຕຽງທອງບ້ານນານະຖືກປິດ ແລະອ້າຍຕຽງນັ້ນເອົາຕຽງທອງ Channel ນະມາຢູ່ໃນເຄື່ອງດຽວກັນ ເອົາອີເມວນະມາຢູ່ໃນເຄື່ອງດຽວກັນ ກໍເລີຍແບບ ເພິ່ນວ່າຕີໄປເຮົາເປັນຄົນຄົນດຽວກັນ ແລ້ວກໍເລີຍຖືກປິດໄປນຳກັນ. ກໍບາບອ້າຍຢູ່ໃນຕອນນັ້ນກໍ ໂອ້ ໜັກຢູ່ພີ່ນ້ອງເອີຍເນາະ. ເພາະວ່າລະຫວ່າງ 3 ເດືອນນີ້ YouTube ຫ້າມເຮົາຕັ້ງຊ່ອງໃໝ່ ຫ້າມເຮົາເຄື່ອນໄຫວກ່ຽວກັບ YouTube ຫັ້ນນະ ແລະບ່າວລີເອງກໍຊ່ວງນັ້ນກໍຕັ້ງຊ່ອງຂຶ້ນມາໃໝ່ ຊື່ວ່າຊື່ນ້ອງ ພໍ່ນ້ອງຢູລິ Channel ກໍຖືກແບນໄປຄືກັນ ຖືກແບນໄປຄືກັນ ແລ້ວກໍບໍ່ລອດ ບ່າວລີໃນຕອນນັ້ນກໍຖືກແບນໃໝ່ອີກ ພີ່ນ້ອງເອີຍເນາະ ຖືກແບນວ່າເນື້ອຫາກ່ຽວກັບເຍົາວະຊົນຄືເກົ່າໄດ໋ ໂຕນັ້ນກໍເລີຍວ່າເຫຼືອຢູ່ຊ່ອງບ່າວລີສະພານບຸນ V2 ແລ້ວກໍລ່າສຸດຊ່ອງນີ້ກັບມາໄດ້ແລ້ວ ພີ່ນ້ອງເອີຍເນາະ. ກະລຳບາກ ສົງສານຢູ່ ຫຼາຍຄົນກະສັ່ນສະເທືອນ ຕ້ອງຍອມຮັບວ່າມັນສັ່ນສະເທືອນ ສັ່ນສະເທືອນແບບໃດ? ຄື YouTube ເພິ່ນເລີ່ມເຄັ່ງຄັດຂຶ້ນ ກ່ຽວກັບເນື້ອຫາອີ່ຫຍັງຕ່າງໆ ແລ້ວກະທີມງານເຮົາຫຼາຍຄົນກໍເລີ່ມໄລ່ລົບຄລິບທີ່ມັນກ່ຽວກັບເຍົາວະຊົນອອກ ໄລ່ລົບອອກ ບາງຄົນກໍເປັນພັນໆຄລິບ ຄືບ່າວບຸນສາລະວັນມື້ນັ້ນກໍໄລ່ລົບອອກຫຼາຍເລີຍ ໄລ່ລົບອອກ ໃຜກໍຢ້ານນະ ໄລ່ລົບອອກຕະພຶດ ນ້ອງບ່າວຕ້າ ບ່າວຊຽງ ອີ່ຫຍັງຕ່າງໆ ມື້ນັ້ນກໍໄລ່ລົບອອກ ແບບວ່າຢ້ານ ຢ້ານມັນຖືກປິດຫັ້ນແຫຼະ ພີ່ນ້ອງເອີຍເນາະ. ແຕ່ບໍ່ຮູ້ວ່າໃຜຊິເປັນລາຍຕໍ່ໄປ ເຮົາກໍຍັງບໍ່ຈັກຄືກັນ ອັນນີ້ກະ ເພາະວ່າ YouTube ຊ່ວງນີ້ນະ ເພິ່ນໄລ່ຕວດສອບເບິດໃນຊ່ອງໃດກະ ແຕ່ວ່າບ່າວລີຫັ້ນເປັນຄົນແລກທີ່ໂດນໃນທີມງານນີ້ ຖ້າວ່າໃຜບໍ່ໂດນກໍແມ່ນຖືວ່າໂຊກດີຂອງຜູ້ນັ້ນໄປນະ ພີ່ນ້ອງເອີຍ. ບ່າວລີນີ້ພໍ້ມາແລ້ວຈັງໆເລີຍ ພີ່ນ້ອງເອີຍເນາະ ແທບຈະວ່າເຂົ່າສຸດລົງພື້ນເລີຍຕອນນັ້ນ ແບບວ່າບໍ່ໜັກແຮງ ເພາະວ່າລາຍໄດ້ເຮົາເອງກະສ້າງມາທັງເດືອນຫັ້ນນະ ໃນຕອນນັ້ນກະວິວບ່າວລີກໍຄ່ອນຂ້າງປັງ ກ່ອນມັນຊິປິດຫັ້ນນະ ເຮົາເອງກໍກັງວົນວ່າເພິ່ນຊິບໍ່ຈ່າຍລາຍໄດ້ອີ່ຫຍັງຕ່າງໆບໍ່ ແຕ່ວ່າເພິ່ນກໍຈ່າຍຢູ່ເນາະ. ເລື່ອງໃຜທີ່ຖືກປິດຊ່ອງແລ້ວນະ ບໍ່ຕ້ອງກັງວົນເດີພີ່ນ້ອງເດີ ຖ້າເປັນແບບດຽວກັບຂອງບ່າວລີທີ່ມັນຖືກແບນການສ້າງລາຍໄດ້ນີ້ ລາຍໄດ້ທີ່ເຮົາເຄີຍສ້າງມານັ້ນ ເພິ່ນຈ່າຍໃຫ້ ລາຍໄດ້ທີ່ເຮົາສ້າງມາແຕ່ຕົ້ນເດືອນ ສົມມຸດວ່າເຮົາຖ່າຍຄລິບມາແຕ່ວັນທີ 1 ຮອດວັນທີ 20 ຊີ້ນະ ຊ່ອງເຮົາຖືກປິດວັນທີ 20 ນີ້ ລາຍໄດ້ທີ່ເຮົາສັ່ງສົມມາຕັ້ງແຕ່ວັນທີ 1 ຮອດວັນທີ 20 ນັ້ນ ເພິ່ນຈ່າຍໃຫ້ຄືເກົ່າ ແຄ່ວ່າເພິ່ນປິດຊ່ອງເຮົາຊື່ໆ ເພິ່ນຈ່າຍໃຫ້ຢູ່ ພີ່ນ້ອງເອີຍເນາະ ແຄ່ວ່າຕໍ່ໄປເຮົາບໍ່ມີລາຍໄດ້ຊື່ໆ ແຕ່ວ່າລາຍໄດ້ທີ່ເຮົາສະສົມມາໃຫ້ເພິ່ນຈ່າຍຄືເກົ່າ ເພາະວ່າ AdSense ມັນຍັງຂຶ້ນເປັນໂຕນີ້ຢູ່ ນີ້ໆ ແຕ່ວ່າອັນນີ້ຂຶ້ນເປັນກາກະບາດເລີຍນີ້ ເຫັນບໍ່? ສະຖານະບັນຊີຕ່ຳນີ້ ນີ້ ມັນຊິຂຶ້ນກາແດງເລີຍ ແຕ່ວ່າ AdSense ນີ້ຍັງຂຶ້ນຕິກເປັນສີຂຽວໃຊ້ງານໄດ້ ຕົວລຸ່ມນີ້ ນີ້ເຫັນບໍ່? ນີ້ ຕົວລຸ່ມນີ້ AdSense ຄືຫຍັງ? AdSense ຄືໝ່ອງກອກຂໍ້ມູນພາສີ ໝ່ອງກອກບັນຊີທະນາຄານໃສ່ເນາະ ຄືຍັງໃຊ້ງານໄດ້ປົກກະຕິ ຮັບເງິນໄດ້ປົກກະຕິ ປະມານນັ້ນແຫຼະ ພີ່ນ້ອງເອີຍເນາະ. ແຕ່ວ່າ ຂອງບ່າວລີເອງກໍໄດ້ເບິດຫັ້ນແຫຼະ ໄດ້ເບິດຄູ່ຊ່ອງ. ບາງຄົນກໍແບບວ່າ ຂໍອະໄພ ບາງຄົນກໍຍັງງົງໆວ່າມັນຊິບໍ່ຈ່າຍບໍ່ ຫຼືບໍ່ຈ່າຍ ແຕ່ເພິ່ນຈ່າຍເບິດຢູ່ ເພິ່ນກໍມີສັດຈະຢູ່. ຢູທູບກໍຕ້ອງຍອມຮັບວ່າເພິ່ນໂອເຄນະ ເພິ່ນອັນນີ້ເພິ່ນກໍຈ່າຍຄືກັນ ພີ່ນ້ອງເອີຍເນາະ. ກະລະມັດລະວັງເດີພີ່ນ້ອງເດີ ໃຜບໍ່ທັນໂດນກະຝາກຄວາມຫ່ວງໃຍໄປຫາເບິດທຸກຜູ້ທຸກຄົນຫັ້ນແຫຼະ ລະມັດລະວັງ ໃຜທີ່ເປັນຢູທູບເບີ ເປັນຄຣີເອເຕີທັງຫຼາຍ ທີ່ຍັງບໍ່ທັນອັນນີ້ກະຕ້ອງບອກວ່າໃຫ້ລະມັດລະວັງ ພີ່ນ້ອງເອີຍເນາະ. ອ້າວ ເລື່ອນມາເຫັນອີກແລ້ວນີ້ ອາຈານປອນ ອາຈານປອນ ນີ້ ເອົາຊ່ອງອ້າຍຕຽງຂຶ້ນມາ ມາຊີ້ແຈງປະເດັນແລ້ວນີ້ ອາຈານປອນ. ອາຈານປອນນີ້ແຫຼະທີ່ເພິ່ນຮັບແກ້ຊ່ອງຢູທູບອີ່ຫຍັງຕ່າງໆນະ ພີ່ນ້ອງເນາະ ເຫັນຂຶ້ນມາແລ້ວ. ເພິ່ນກໍມາເວົ້າກ່ຽວກັບບ່າວຕຽງຖືກປິດການສ້າງລາຍໄດ້ນີ້ແຫຼະ ນີ້ກະ ກະລະມັດລະວັງເນາະ ລະມັດລະວັງເລື່ອງການໃຊ້ວາຈາ ເລື່ອງການໃຊ້ຄວາມຮຸນແຮງອີ່ຫຍັງຕ່າງໆ ເລື່ອງການໂປ້ເປືອຍທາງເພດອີ່ຫຍັງຕ່າງໆນີ້ແຫຼະ ກໍໃຫ້ລະມັດລະວັງ ໃຜທີ່ຍັງບໍ່ທັນໂດນກໍໄດ້ນະ ພີ່ນ້ອງເນາະ. ແລ້ວກະກ່ຽວກັບເຍົາວະຊົນນີ້ກໍຄ່ອນຂ້າງສຳຄັນ ການໃຊ້ວາจาก็ຍັງສ່ຳໜຶ່ງໄດ໋ ພີ່ນ້ອງເອີຍ. ການໃຊ້ຄວາມຮຸນແຮງ ຫຼືວ່າການໃຊ້ແຮງງານເດັກອີ່ຫຍັງຕ່າງໆນີ້ກໍຢາກມີຜົນຕໍ່ຊ່ອງເຮົາຄ່ອນຂ້າງຫຼາຍ ແລ້ວກະກ່ຽວກັບເດັກນ້ອຍທີ່ເພິ່ນຖືມີດຖືສຽມ ບ່າວລີພໍ້ມາແລ້ວ ມັນຍັງບໍ່ນອນຢູ່ບໍນີ້ ແມງວັນມາແຕ່ໃສ? ໃຫ້ເດັກນ້ອຍຈັບພ້າຈັບມີດ ແບບໄປຟັນຟືນຟັນຫຍັງນີ້ນະ ໄປຂຸດກົບຂຸດຂຽດ ຖືສຽມຫຍັງໄປນີ້ ບໍ່ຢາກແນະນຳ ໃຫ້ລະມັດລະວັງຊະ ຖ້າຫຼີກໄດ້ຫຼີກ. ບ່າວລີພໍ້ມາແລ້ວຕອນນັ້ນ ໃຫ້ເດັກນ້ອຍ ມີນ້ອງ ເອົານ້ອງທ້າວອູບໍ ຫຼືທ້າວອານີ້ແຫຼະ ຈັບຢູ່ບ້ານນາແພກ ຈັບພ້າແລ້ວໄປຂຸດກົດ ໄປຂຸດກະປູບໍ ຫຼືຂຸດຈິລໍນີ້ແຫຼະ ເອົາພ້າມີດຄົມໆນີ້ນະ ໄປຂຸດ ແລ້ວບ່າວລີໄປຖ່າຍຄລິບເອົາເພິ່ນແຫຼະ ໂດນປິດຊ່ອງໄປ 7 ມື້ຕອນນັ້ນ ໂດນປິດບໍ່ໃຫ້ລົງຄລິບເລີຍ ແຕ່ວ່າລາຍໄດ້ຍັງປົກກະຕິ ໂດນປິດບໍ່ໃຫ້ລົງຄລິບ ລົງໂທດ 7 ມື້. ລະວັງ ຕອນນີ້ກໍລະມັດລະວັງ ຕ້ອງບອກວ່າຢູທູບເພິ່ນເລີ່ມເຄັ່ງຄັດຂຶ້ນຫຼາຍ ເຄັ່ງຄັດຂຶ້ນຫຼາຍເນາະ ແຕ່ວ່າໃຜຊິເລີ່ມຕົ້ນເຮັດກະລະມັດລະວັງເລື່ອງການຖ່າຍຄລິບນີ້ແຫຼະ ເລື່ອງລິຂະສິດບໍ ລິຂະສິດນີ້ຍັງທຳມະດາເດ້ ເລື່ອງລິຂະສິດ ຕິດລິຂະສິດເພງນີ້ ມັນແບບວ່າມັນບໍ່ຄ່ອຍມີບັນຫາໜັກໜາປານໃດ ກ່ຽວກັບລິຂະສິດນີ້ ຢ່າງໜ້ອຍກໍມັນຂຶ້ນກາແດງ ແລ້ວກໍເຮົາລົບຄລິບແລ້ວກໍບໍ່ໄດ້ ບໍ່ມີບັນຫາ. ຢ່າງທີສອງກໍຄືເພິ່ນດູດເອົາລາຍໄດ້ເຮົາແບ່ງເຄິ່ງກັນ ລິຂະສິດບາງເພງກະ ສົມມຸດວ່າເຮົາໄປຖ່າຍມີສຽງເພງຊີ້ນະ ພີ່ນ້ອງເອີຍ ມີສຽງເພງແຊກເຂົ້າມາ ແລ້ວກະ ຫຼືວ່າເຮົາເອົາສຽງເພງມາປະກອບໃນຄລິບວິດີໂອເຮົາ ແຕ່ວ່າບັງເອີນວ່າສຽງເພງນັ້ນໆມັນມີລິຂະສິດ ແລ້ວກະບາງຄລິບເພິ່ນອາດຈະແບ່ງເຄິ່ງກັບເຮົາກໍໄດ້ລາຍໄດ້ນະ ເພິ່ນຈະດູດລາຍໄດ້ເຮົາໄປ ດູດໄປ ແຕ່ວ່າມັນກໍບໍ່ໄດ້ຮຸນແຮງຄືຜິດກົດຊຸມຊົນ ໂຕນີ້ບໍ່ມີບັນຫາ ແຕ່ວ່າຖ້າລ່ຽງໄດ້ກໍລ່ຽງໄດ້ ກໍດີ ລິຂະສິດກະ ເພງບໍ່ຈຳເປັນກໍບໍ່ຕ້ອງໃສ່ນະ ພີ່ນ້ອງເອີຍ. ສ່ວນຫຼາຍເຫັນບໍ່ ທີມງານເຮົາເຫັນເພງແລ້ວ ສ່ວນຫຼາຍເຮົາຊິປິດກ້ອງກັນ ບໍ່ຄ່ອຍຖ່າຍ ມີແຕ່ເພງອີ່ຫຍັງກໍຊ່າງເຖາະ ແບບວ່າເຮົາຢ້ານມັນຕິດລິຂະສິດແຫຼະນະ ຢ້ານເສຍເວລາມາໄລ່ລົບຄລິບອີ່ຫຍັງຕ່າງໆ ຄລິບຖ່າຍມາຢ່າງດີແລ້ວຕິດລິຂະສິດ ຖ່າຍລົງໄປແລ້ວກໍບໍ່ມີລາຍໄດ້ ມັນກໍ ໂອ້ ບໍ່ຄັກແຫຼະ ພີ່ນ້ອງເອີຍເນາະ. ລະມັດລະວັງຈັ່ງໃດກໍໄດ້ ຄືບ່າວລີຄູ່ມື້ນີ້ກໍບໍ່ໄດ້ຄ່ອຍໃສ່ເພງໃສ່ຫຍັງ ໃສ່ສຽງພິນສຽງອີ່ຫຍັງເລັກນ້ອຍ ສັດສ່ວນໜ້ອຍ ສ່ວນຫຼາຍກໍບໍ່ໄດ້ຄ່ອຍໃສ່ ມີແຕ່ຖ່າຍກໍລົງດຽວໆເລີຍ ພີ່ນ້ອງເນາະ. ໃສ່ເພງແລ້ວບາງທີມື້ນີ້ເພິ່ນບໍ່ຕິດ ມື້ໜ້າເພິ່ນມາໄລ່ຂຶ້ນຕິດແດງເບິດເລີຍ ຄລິບເຮົານະ ກ່ຽວກັບລິຂະສິດກໍລຳບາກຢູ່ ຕອນນີ້ກໍໄດ້ນະ ພີ່ນ້ອງເນາະ. ຝາກເພື່ອນໆ ໝູ່ຄູ່ທີມງານ ບໍ່ວ່າຊິເປັນຢູທູບເບີທັງໃຕ້ທັງເໜືອ ກໍມີແຕ່ໃຫ້ລະມັດລະວັງເລື່ອງການຖ່າຍຄລິບຖ່າຍທຳເນາະ ກ່ຽວກັບເຍົາວະຊົນເປັນຫຼັກເລີຍ ລະມັດລະວັງໃຫ້ດີໂຕນີ້. ຖ້າຊ່ອງໃຜຍັງບໍ່ທັນຖືກປິດການສ້າງລາຍໄດ້ ກໍໃຫ້ລະມັດລະວັງກັນແດ່ເດີ ພີ່ນ້ອງເດີ. ຈັ່ງໃດກໍຂໍໃຫ້ມີຄວາມສຸກ ສຸກກາຍສຸກໃຈເບິດສູ່ຜູ້ສູ່ຄົນ ໃຫ້ຜ່ານພົ້ນໄປໄດ້ດ້ວຍດີ. ມີແຕ່ຊ່ອງບ່າວລີ ກັບມາແລ້ວເດີພີ່ນ້ອງເດີ. ຈັ່ງໃດກໍຝາກຕິດຕາມແດ່ ຊ່ອງເບົາລີສາຍບຸນ ເບົາລີສາຍບຸນ V2 ຕອນນີ້ມີຢູ່ສອງຊ່ອງ. ຖ້າເປັນຊ່ອງແຟນເພຈກໍຊ່ອງເບົາລີສາຍບຸນແຟນເພຈ ຢູ່ທາງເພຈ ແລ້ວກໍເບົາລີສາຍບຸນ V2 ມີສອງເພຈ. ຫຼືວ່າຖ້າເປັນສ່ວນໂຕກະເບົາລີສາຍບຸນ ພິມເບົາລີສາຍບຸນຈັ່ງຊີ້ກະຂຶ້ນແລ້ວ. ສ່ວນຫຼາຍພີ່ນ້ອງທັກມາຫາເບົາລີຫັ້ນ ບາງທີທັກມາທາງແຟນເພຈແລ້ວມັນກະບໍ່ຄ່ອຍຂຶ້ນປານໃດ ມັນບາງທີຂຶ້ນນະ ມັນກະຫາຍຫັ້ນນະ. ແນະນຳໃຫ້ທັກມາຫາສ່ວນໂຕເດີ ເບົາລີສາຍບຸນ ໂຕນີ້ເປັນຊ່ອງເບົາລີ ເປັນເພຈ ເປັນເຟສບຸກສ່ວນໂຕເດີພີ່ນ້ອງເດີ. ຖ້າຢາກທັກມາລົມວຽກລົມງານ ຫຼືວ່າລົມທັກມາຫຼິ້ນມາຫົວກັນ ມັນກະງ່າຍກວ່າ. ບາງທີທັກມາທາງແຟນເພຈແລ້ວບາງທີມັນກະຫາຍໄປແຊັດຫັ້ນນະ. ເອົາ ແນວນັ້ນແລ້ວ ຢູ່ດີມີແຮງ ຂອບມຸກຂອບໃຈຫຼາຍໆ. ຈັ່ງໃດກະຢູ່ດີມີແຮງເບິດສູ່ຜູ້ສູ່ຄົນ. ໄປກ່ອນແລ້ວພີ່ນ້ອງ ໄປຫາພັກຜ່ອນກ່ອນ. ລ່ຳລວຍ ບາຍບາຍເດີພີ່ນ້ອງເດີ. ໂດຍ.